ལ་དྭགས་སི་ནང་ང་དགོན་པའི་སློབ་གྲྭ་དང་བཙུན་མའི་སློབ་གྲྭའི་ནང་ང་ཡོན་ཏན་སློབ་སྦྱོང་ངི་ཚད་ལ་ཡར་རྒྱས་བཏང་ཅེས་ལ་ཀ་ཟུག་ལས་སི་རིགས་སྲུལ་དགོས་འདུག། དེའི་སྐོར་ལ་བགྲོ་གླེང་མཛད་ཅེས་དང་རང་རང་ངི་བསམ་འཆར་གུན་མི་མང་ཚུགས་པ་མངོན་བཅུག་ཅེས་འགོ་འཛུགས་སོང་སྟེ་ཡོད་དེ་ནོག། ཕྱི་ཟླ་ནོ་བེམ་བར་རི་ཟླའི་ཚེས་7ནི་ཞག་ག་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་འབྲིང་རིམ་གོང་མའི་སློབ་གྲྭའི་ཀ་དགོན་པ་དང་བཙུན་མའི་སློབ་གྲྭའི་ནང་ང་ཡོན་ཏན་སློབ་སྦྱོང་ངི་ཚིར་ཀའི་ནང་ང་ཚད་དང་ལྡན་མཁན་ཅིག་ཡོང་ཅེས་ལ་ཀ་ཟུག་དཀའ་ལས་རིགས་བྱུང་ངིན་ཡོད། སྤེར་ན་འི་སློབ་གྲྭ་གུན་ནི་ནང་ང་དགེ་རྒན་གཉིས་སི་ཀ་སྣན་མ། དེ་བོའི་ནང་ང་རྒྱུ་ཆ་ཁྱོང་ཅེས་ཐད་དེ་དོན་ཚན་སྣ་ཚོགས་སི་སྐོར་ལ་འབྲེལ་ཡོད་ཚང་མ་ཞལ་འཛོམས་མཛད་དེ་གསུང་གྲོས་རྒྱས་པ་སོང་། ཡང་དགོན་པ་དང་བཙུན་མའི་སློབ་གྲྭའི་ཡོན་ཏན་ནི་ཚད་སྤར་ཅེས་སི་ཕིའ་དགག་སྐྱེལ་བཏང་ཡོད་མཁན་ནི་འི་དཀའ་ལས་གུན་སེལ་ཐབས་སི་ཕིའ་ཡང་ལན་ཅིག་ཞལ་འཛོམས་མཛད་ཅེས་ལའང་ཐུགས་ཐག་བཅད། ནོ་བེམ་བར་རི་ཟླའི་ཚེས་7ནི་ཞག་གི་བགྲོ་གླེང་མེམ་བར་པར་ལི་མེན་ཇེ་མང་ཚེ་རིང་རྣམ་རྒྱལ་དང་ལ་དྭགས་ཡོངས་སི་དགོན་པ་ཡོངས་སི་ཁྲི་པ་རྒན་ཚེ་རིང་དབང་འདུས་གཉིས་ཀས་འགོ་འཛུགས་རྟེན་འབྲེལ་མཛད། འི་བགྲོ་གླེང་ངི་ནང་ང་ཟངས་དཀར་དང་ཧི་མ་ཅལ་པར་དེས་སི་དགོན་པ་དང་བཙུན་མའི་སློབ་གྲྭའི་དགེ་རྒན་དང་གཞན་ཡང་འབྲེལ་ཡོད་གུན་ཨོན་ལའིན་ནི་ཀ་ཐུགས་ས་མཛད། ཀ་ས་འི་ཁག་ཅིག་གཟིགས་ས་མཛད། ངའི་དེ་ན་མང་དེ་མང་པོ་ཞུས་པིན། སློབ་གྲྭའི་ནང་མཐུན་རྐྱེན་ཅིག་ས་སྐོར་ལ་ཞུ་བ་ཅིག་དང་དེ་ཁོང་དེ་བོ་མ་འདུག། འི་དག་ས་ང་ན་བཞུགས་མཁན་ནང་བཞིན་གྱི་སློབ་གྲྭ་བོ་མཚན་ཉིད་དང་དེ་དགོན་པ་གི་ཟུང་འབྲེལ་ཚོགས་པའི་སྤི་ཀར་ཟུང་འབྲེལ་ལ་སུ་དུན་པུ་ར་ཆ་ཚང་ཅིག་མཐུན་རྐྱེན་བཏང་ཅེས་ལ་དེ་ན་ལག་ཁྱེར་ཡོང་འདུག་ཞུ་ཅིག་དང་དེ་རིགས་ང་དེ་རིགས་ཚུགས་པ་མོ་འདུག། ངས་དེ་བོ་ཞུ། དེ་ཙམ་གྱི་ང་ལ་ཆ་དོན་མཛད་དེ་ཡོད་དོ་ཅི་ས་ཀ་ཏོ་དེ་ན་ཚིག་གེ་ཡོད་དོ་དེ་བོ་ཅིག་འགྱུར་བ་ཁྱོངས་སེ། ཀ་ང་དང་ཅི་ཅི་དག་ས་ད་ལོ་ད་བདེན་པའི་ངས་ཐུགས་རྗེ་ཆེ་ཞུ་གུ་རུ་རྒྱ་ཅིག་ལ་ངའི་རིགས་དག་ཕྱོགས་ལ་ད་ལོ་ན་ནིང་ཙམ་གྱི་ཌི་མཱན་སར་ཁན་པོ་ཚང་མ་ད་ལོ་མང་ཆེ་བ་དེ་ན་ང་དང་ཕར་ནི་ཅར་ཡིན་འགྲོ། ཡང་ཚོགས་ལ་རྩ་ཡང་སེ་ཅ་ལག་ཡིན་འགྲོ། དེ་ན་ཚོགས་ལ་ཅི་ཏེ་ཕན་ཡིན་འགྲོ་ཅི་ས་ཁ་ཐོག་ཞིག་མང་པོ་འགྱུར་བྱ་ཁྱོངས་ཏེ་ད་ལོ་མ་ཧྲན་ཏེ་དེ་བའི་ཀ་དེ་ནས་དགེ་བཤེས་ཕྱག་ལས་མཛད་འདུག། དེ་བ་དེ་ནས་ང་དགོན་པ་ཚང་མས་དེ་ནས་འགན་ཁུར་རེ་དེ་ནས་ཚབ་བཅོས་ཏེ་ཐུགས་རྗེ་ཆེ་ཞུ། ཡང་མཉམ་པོ་མཉམ་པོ་དེ་ནས་ངའི་དེ་བ་ཞུས་ཏེ་ཀ་དགོན་པ་ཁག་ནང་དག་ས་ཙམ་གྱི་ང་དང་སློབ་གྲྭ་དགོན་པ་རང་རང་སོ་སོའི་དེ་ནས་ང་དང་ཡི་ག་སི་ག་མཛད་དེ་ནོ། དེ་བ་མེད་དུ་དགོན་པའི་སྐོར་ལ་དེ་ནས་སློབ་གྲྭའི་སྐོར་ལ་སྤེ་ར་བཏང་ཅིག་དང་ཡི་འོ། དགོན་པ་དང་ཟུང་འབྲེལ་ལ་ཡང་དེ་འདྲ་ཞིག་མང་པོ་ཞིག་ཉན་ན་མི་ནུག་ཟེར་ཅིག་དང་དེ་ནས་དེ་ཟུག་ཞིག་ཡོང་འདུག། དེའི་སྐོར་ལ་དེ་ཐུགས་བསམ་གསར་ཏེ་དེ་ནས་ལོ་30འི་སྟིང་ནས་དེ་བ་ཙ་པིག་ཞིག་འགྱུར་བ་གསར་ཉན་ན་དེ་ནས་ངེད་ཅག་ནས་ཕྱག་ལས་སྐོར་དང་ང་དང་དགོན་པ་རྒན་པ་སིག་ཅེས་ཅིག་ག་ཆགས་འདུག། དེ་ཚང་མའི་ནང་ཐུགས་བསམ་གསར་དགོས་ཤེས་པོ་མ་ཁག་ཅན་འདུག་བསམ་པ། ངས་དེ་སྣ་ཚོགས་ལ་དེ་ནས་ཙམ་ཅིག་ལྟ་ས་ནས་ངེད་ཅག་ང་དང་གཞུང་རིག་གནས་མཐོ་སློབ་ཁང་ཕྱོགས་ནས་མ་བཀའ་དྲིན་རྩ་བ་དྲིན་ཅན་དགེ་བའི་བཤེས་གཉེན་དག་ས་ང་ན་མོལ་མཁན་ནང་བཞིན་ཊི་ཆར་སལ་ལ་ནོ། སློབ་དེབ་སལ་ལ་ནོ། བདེན་པའི་དེ་སལ་མཁན་ན་ཐུགས་རྗེ་ཆེ་ཞུ། འི་ཙོགས་ཆོན་ལ་དེ་ནས་ང་དང་སློབ་སྦྱོང་སལ་གཉིས་པ་མཐུན་རྐྱེན་ནང་དེ་ནས་དེབ་དང་ཅི་ཚང་སལ་ན་ཐུགས་རྗེ་ཆེ་ཞུ། ད་རུང་ཡིན་ན་དེ་ལ་ཙ་པིག་ཞིག་ཡང་ང་ཡི་དག་ས་ང་ན་ཞུ་མཁན་ནང་བཞིན་ཀ་བོ་ང་དང་དགེ་རྒན། དགེ་རྒན་པོ་དེ་ནས་མ་དཀགས་པོ་མ་ནི་ཉུང་དེ་ག་ང་ཅག་མ་དཀགས་པོ་ཆ་རུང་དག་ས་ང་ནི་ངེད་ཅག་ཚིར་ཀེ་མོ་ལ་སློབ་ཕྲུག་15ཡོད་ན་དེ་བ་དགེ་རྒན་གཉིས་བཏང་ཅེས་པོ། དེ་བོ་དེ་བོ་ཞུ་དེ་བོ་ན་ཙ་པིག་ཞིག་ཉན་ན་གཙང་པོ་མ་ཞུས་པའི་སློབ་ཕྲུག་གི་སྤེ་ར་ཟུན་གྱི་ན་ཀ་ལཱས་ལྔ་པ་ཡོད་ཀྱག་པ། ལྔ་པའི་ན་དེ་ནི་ཙམ་ཅིག་ཀ་ལཱས་གཅིག་པ་ནས་ལྔ་པ་ཚུགས་པ་ཨ་ལག་ཨ་ལག་ཡོད་ན་དེ་ནི་ཐག་ཆད་དེ་དེ་བ་ལམ་ཐུབ་པ་མི་འདུག། ང་དང་ཆོ་ག་ཅོག་ལེན་ཙོགས་ཤིག་ན་ཨ་ལག་སྤེ་ར་ནི། ཨ་ལག་སྤེ་ར་ནི་ང་དང་ཚང་མ་ཚོགས་ཁང་ཞིག་ག་འཛོམས་ཏེ་ཁོ་ཚང་ཕྱོགས་ཤིག་ག་ང་དང་སློབ་སྦྱོང་མཛད་པ་ཉན་ཏེ། ད་གཅིག་པ་ནས་ལྔ་པ་ཚུགས་པ་དེ་ག་ཕྱོགས་ཤིག་ག་ཀ་ཟུག་ཞིག་དགེ་རྒན་གཉིས་སེ་ཧེན་ཌལ་མཛད་ཉན་ཅེས་ན་ཞུ་ན་ངའི་བསམ་པའི་ན་དེ་བོ་དཀགས་པོ་མཐོང་འདུག། ངས་དེ་ན་ཞུ་བ་ངའི་རིགས་བདག་མཆོག་དང་དེ་ནི་གུ་རུ་རྒྱ་ཅིག་དམིགས་བསལ་ལས་དེ་ནི་ང་དང་དེ་ནི་ང་དང་དེ་ནི་དཔོན་པོ་དཔལ་འཇམ་དབྱངས་ཚེ་རིང་རྣམ་རྒྱལ་མཆོག་ལ་དེ་ན་ཞུ་དེ་ཞིག་བ་དེ་འགྱུར་བ་གསར་ཉན་ན་ཕྲུ་གུ་15འི་གྲངས་ཀ་མན་པ་དེ་ནི་ཀ་ལཱས་སེ་ཁེ་ས་ག་ཀ་ཟུག་ཞིག་ནང་དེ་བ་ཐུགས་བསམ་ཅིག་གསར་དེ་མ་ནི་དགེ་རྒན་གཉིས་ལ་ཁ་ལོང་ཆུ་མ་དཀགས་པོ་དེ་ཉི་མའི་ནང་མ་ནི་ཀ་ལཱས་20ཐལ་ནན་དགོས་འདུག། དེ་བ་དེ་ནི་མི་ཡོད་མ་ཉན་མི་ཉན་ཅི་ཟེར་སྤེ་ར་ན་དེ་སྐྱོད་པ་སང་དེ་བ་ན་ཙ་པིག་ཞིག་སྟིང་ནས་དེ་ནས་ད་ཐུགས་བསམ་གསར་དགོས་ཞུ་དེ་ང་རའི་བསམ་འཆར་ཡིན། དེ་སྐོར་ལ་ཐུགས་སྣང་མཛད་དགོས་ཤེས་མ་ཁག་ཅན་འདུག། ལས་འགན་པ་ཚང་མ་བཞུགས་སོ་ད་ཅིག་ནང་ངེ་ཉེ་ཞ་མདོར་བསྡུས་ཤིག་བཅོས་ཏེ་ཙ་པིག་ཐུགས་ལ་མཁྱེན་བཅུག་གིན། མང་པོ་ཞིག་གིས་མཁྱེན་ནང་མཁྱེན་ན་འགྲོ། འི་ལོ་ལྔ་པའི་རིང་ང་2016ནས་ 2014གི་བར་རི་ལོ་ལྔ་པའི་ནང་ཁུལ་ག་མཚན་ཉིད་སློབ་གྲྭའི་མཐོ་རིམ་པའི་སློབ་སྦྱོང་པོ་ཀ་རང་ཀ་ཀ་སློབ་གྲྭ་ཁང་ནང་མཉམ་པོ་ང་དང་འབྲེལ་ཏེ་ཡོད་པིན། དཔེར་ན་སམ་པུར་ནན་སཾ་སྐྲྀཏ་ཡུ་ནི་ཝར་སི་ཊི་དང་མཉམ་པོ་ང་དང་ཤཱསྟྲི་13པ་ནས་གྱེན་ལ་ ཏེ་ན་ཙོགས་ང་ཏང་ངི་སྨན་གཞུང་སྦྱང་ཅེས་སི་ཕི་ཡ་རྡ་རམ་ས་ལ་ནང་འབྲེལ་སྐྱོད་པིན། འོ་ཏེ་གུན་ནང་ཉམ་པོ་ང་ཏང་འབྲེལ་མེད་ཁན་ཅོས་ཏེ་བེ་གོས་ས་ཀྱག་ཏེ་ལོ་ལྔ་བོའི་ནང་ང་། ཨིན་ནའང་ཏེ་བེ་ཅེས་པའི་ནང་ང་མཐོ་རིམ་གཅིག་པུ་མན་པ་ང་ཏང་དམའ་རིམ་མི་སློབ་གྲྭ་ཚང་མ་ཕེས་བཏང་སྐན་པའི་དཀའ་ངལ་ཅིག་ང་ཏང་ཏེ་བོའི་ཀ་ནེ་འཕྲད་ཀྱག། ཡང་འི་དོན་རྩ་བོ་ངའི་ཏུ་ར་ནོ་བེམ་བར་རི་ཏ་རིག་16་20འི་ལོ་ངེ་ཀ་ང་ཏང་ངི་ཏེ་ཟ་ནེ་ངེས་སྟོན་པ་འི་ཀ་ཕྱག་ལས་མཛད་ཁན་དགེ་བཤེས་དཀོན་མཆོག་དབང་འདུས་ནང་ཁོང་རྒན་ལས་ཁ་ཅིག་སྐྱོད་དེ་ང་མོལ་ལ་མཛད་ད་རག་པའི་ནི་ཟུག་ཟུག་རྙོག་དྲ་རིག་ཆ་རུག་ཅི་ཅོ་གོ་ཤེས་ནོག་ཞུ་ཡིན། ཏེ་ནེ་ཏ་རིག་17ནེ་ཞག་ག་ནོ་བེམ་བར་ཏ་རིག་17་2020འི་ལོ་ང་ཅག་ཚོགས་འདུ་ཚོགས་སེ་འི་བོའི་ནང་ཅི་འདུག་མི་རུག་ཚང་མ་ཞིག་ཧ་གོ་བ་ཅིག་ན། ཏེ་ནེ་ཏན་ཏན་ལ་ང་ཏང་མ་ཧ་ལམ་ཟུར་པོ་ཞིག་གི་ཀ་ལེབས་ཁན་ཙོགས་ཤིག་ཡང་མཐོང་། སོང་པ་ཏེ་ཀ་ནེ་ཕར་ལ་ང་ཏང་ཚང་མ་ལོགས་ཏེ་འབད་བརྩོན་ཅོས་ཏེ་ང་ཏང་ངི་ཏེ་ལོ་ལྔའི་ནང་ཁུལ་ག་ཙམ་ཞིག་གི་ཅོ་བཅུག་སོང་ཏེའོ་ཚང་མ་ང་ཏང་ང་ཡང་སྐྱར་གསོ་ཐུབ་ཀྱག། སྤེར་ན། ཏེ་ལོ་ལྔ་པའི་ནང་ང་ང་ཏང་ངི་འཛིན་གྲྭ་12པ་ཚག་པའི་སློབ་གྲྭ་བོའང་འབྲེལ་མེད་ཁན་ཅོ་ཅིག་ནང་ཏེ་ལོ་ལྔ་དྲུག་པའི་ནང་ང་འཛིན་གྲྭ་10པ་ནང་12པ་ཙམ་ཞིག་གི་ཕྲུ་གུ་ཐོན། ཏེ་བོ་ཚང་མའི་ལག་ཁྱེར་བོ་ཚང་མ་ངོས་ལེན་མེད་ཁན་སོང་ཀྱག། ཏེ་བོ་ཚང་མའི་མཱརཀས་ཀར་པོ་ཚང་མ་ངོས་ལེན་མེད་ཁན་སོང་ཀྱག། སོང་པ་སམ་པུར་ན་སཾ་སྐྲྀཏ་ཡུ་ནི་ཝར་སི་ཊི་ཡང་སྐྱར་ཞུ་བ་ཕུལ་ཏེ་ང་ཞ་འཛིན་གྲྭ་12པ་ནེ་ཐུར་བོ་ང་ཞ་ནོར་ཏེ་ཕེས་ཏོག། ཏེ་བོ་ཡང་སྐྱར་ང་ཞ་ཐུར་དགོས་ཤེས་རག་ཞུས་ཏེ་UP་གོ་ཝར་ནར་ནང་UP་ང་ཏང་ཅིཕ་མི་ནིས་ཊར་ནང་ཏེ་ཚང་མ་ང་ཞ་རང་སྤེ་ར་བཏང་སེ་འགྲིག་བཅུག་སྟེ་ཧ་ལམ་ཕྲུ་གུ་2700ཞིག་གི་མཱརཀས་ཀར་ནང་ཏེ་ཚང་མ་2700ཞིག་མེད་གྲངས་ཀ་བོ་1300ཐམ་ཅིག། ཏེ་ཚང་མའི་སར་ཊི་ཕི་ཀེཊ་ནང་མཱརཀས་ཀར་ནང་ཏེ་ཚང་མ་ཡང་སྐྱར་ཅོས་ཏེ་ང་ཏང་ཁྲིམས་ནང་མཐུན་པ་ཅོས་ཏེ་ང་ཏང་སློབ་ཕྲུག་གུན་ནི་ལག་པའི་ཀ་ང་ཏང་ཀ་ལེ་བཏང་ཉན་ཀྱག། སོང་པ་ཏེ་ང་ཏང་མ་ལ་ཆེན་མོ་ཞིག་སྒྲུབ་ཏེ་པེ། ཌི་ནོ་བོ་ཀེ་ཊ་གོ་རི་ལོ་ལྔའི་ཏེ་བོ་ཚར་ཏེ་ཡང་བན་ཅིག་ང་ཏང་འགྲུལ་ཀྱག། ཏེ་བོ་ང་ཏང་UGCའི་ཞུ་བ་ཕུལ་ཏེ། UGC ཀ་ནེ་ང་ཏང་ངི་པོ་རོ་བི་ཞ་ནལ་ང་ཏང་ཨེགས་ཊེན་ཤན་ནེན་ཀྱག། ཏེ་བོ་2nd March་ཏ་རིག་2་2020འི་ཞག་ག་ནེན་ཀྱག། ཀ་བོ་ཇན་ཝ་རི་ཏ་རིག་15་2021ཀ་ཞག་ག་ཌི་ནོ་བོ་ཀེ་ཊ་གོ་རི་ཚར་ཏེ་ཀ་ནེ་ཕར་ལ་བེག་ཌེཊ་ནེ་ཕར་ལ་ཁྱོངས་ཏེ་ཏེ་ཀ་ནེ་དེ་རིང་ཚག་པ་ཡོང་ཅེས་ཅན་ནི་ཏུས་སི་ཕི་ཡང་ང་ཏང་ཡུ་ནི་ཝར་སི་ཊི་ཚར་ཏེ་ནང་ང་ཅང་དཀའ་ངལ་མེད་ཁན་ཅོས་ཏེ་ཡོད་ཀྱག། ཏེ་བོ་ང་ཏང་ལ་ཆེན་མོ་ཅིག་ཅིག་ང་ཏང་མཚན་ཉིད་སློབ་གྲྭ་ཁང་ནང་སྒྲུབ་སྟེ་ཡོད་ཀྱག། ངས་མདོར་བསྡུས་ཅོས་ཏེ་ཞུ་ཡིན། ང་ཏང་ཨི་ཀ་ནེ་སློབ་ཕྲུག་གུན་འཛིན་གྲྭ་9པ་འཛིན་གྲྭ་10པ་12པ་ཐོན་ཏེ་ཡ་སུ་རིག་གི་ཀ་ནེ་སི་པ་སྐྱོད་ད་ཀྱག། སུ་རིག་ཏེ་བོ་ལས་ཆན་ཆུན་རིག་མཛད་ད་སྐྱོད་ད་ཅིག་ན་ན་ས་མང་པོ་ཞིག་ནེ་ཁོང་ནེ་སར་ཊི་ཕི་ཀེཊ་པོ་ང་ཏང་ཝ་ར་ཎ་སི་ནང་འབྲེལ་སོང་པ་སང་ནེ་ཁ་ཅིག་གི་འདེམ་མ་ངོས་ལེན་ཅོ་ཡ་མེད་ཀྱག། ང་ཏི་ཏེ་བོ་ཁྲིམས་ནང་མ་མཐུན་པ་མ་ནོག་པ་ཨ་བོ་ཆོག་པ་ཏེ་ཤེས་རྒྱ་ནང་ཧ་གོ་མེད་ཁན་བའི་ནེ་ན་མེད་ད་ཅིག་ན། ཏེ་ནེ་ཏེ་བོ་ང་ཏང་ལ་མོ་ཆ་ཅེས་སི་ཕི་ཡ་CBSE་ང་ཏང་Central Board of School Education་ནི་པོར་ཊལ་ལི་ཀ་ད་ཅི་ང་ཏོག་ཨི་ཀ་གུ་རུ་ཇ་ཇི་སེ་མོལ་ཁན་ཙོགས་སི་ནོག། ང་ཏང་སེབ་ཊེམ་བར་རི་ཏ་རིག་23་2022སི་ལོ་ང་ཏང་CBSE་པོར་ཊལ་ལི་ཀ་མཚན་ཉིད་སློབ་གྲྭ་ཁང་པོ་ང་ཏང་སྒྲིག་བཅུག་ག་ཅིག་ན། རྒྱ་གར་རྒྱལ་ཡོངས་སི་ནང་ཙམ་ཞིག་CBSE་ཡོན་ཏན་ཡོད་ཏེ་བོ་ནང་དན་ད་ང་ཏི་12པ་སར་ཊི་ཕི་ཀེཊ་ཚག་པ་ང་ཏང་ཆོག་མཆན་ཡོད་ཁན་ང་ཏང་ཅོས་སེ་བཏང་ཀྱག། ཏེ་བོ་ནང་ཉམ་པོ་སྔན་མ་ང་ཏང་ཨི་ཡོ་ག་སི་ཀུལ་ཟེར་ར་པེ་ང་ཏི་ཁར་རྒྱུན་ལ་ཨི་བོ་ཇུ་ནི་ཡར་སེག་ཤན་ཟེར་ཀྱག། ཇུ་ནི་ཡར་སེག་ཤན་པོ་ང་ཏང་ངི་ཨབ་གྲེཌ་ཅོས་ཏེ་ཨི་བོ་བཏགས་ཏེ་ང་ཏང་དེ་རིང་སི་ནི་ཡར་སེ་ཀེན་ཌ་རི་སི་ཀུལ་ཟེར་ཏེ་ང་ཏང་མི་ནིས་ཊྲི་ཀ་ནེ་པར་མི་ཤན་ནེན་ཏེ་ང་ཏང་ཏེ་བོ་ཅོས་ཏེ་ནོག། སྔན་མ་ཨི་ཀ་ང་ཏང་པྲིན་སི་པལ་ཡོང་བ་མེད་པེན་ང་ཏང་ང་མཚན་ཉིད་སློབ་གྲྭ་སྟེང་འོག་གཉིས་ཀའི་ཕི་ཡ་ཌའི་རེག་ཊར་ཅིག་ཅིག་གི་གཟིགས་ས་ནོག། དེ་རིང་སྟག་གི་སློབ་གྲྭ་མཐོ་རིམ་སློབ་སྦྱོང་ཙམ་ཞུ་ཝའིས་ཅན་སེ་ལར་རེ་གཟིགས་ས་ནོག། ཡོ་གའི་ཀ་འཛིན་གྲྭ་12པ་ནེ་ཐུར་ལ་དགོན་པ་སི་ཀུལ་ལི་འཛིན་གྲྭ་1པ་ཚག་པ་ལ་པྲིན་སི་པལ་ལི་གཟིགས་ས་ནོག། སོང་པ་པྲིན་སི་པལ་ལི་པོསྚ་ཅོས་སེ་ཏེ་བོའི་ཀ་པྲིན་སི་པལ་སོ་སོ་བོར་ཏེ་ཙམ་ཞིག་ང་ཏང་དག་ས་དཔེར་ན་དེ་རིང་མི་ཊིང་པོ་པྲིན་སི་པལ་ལི་གྲ་སྒྲིག་མཛད་དེ་ང་ཏང་མཛད་ཁན་བོའི་ང་ཏང་ནང་བ་སྐྱར་ཏེ་བཏང་ཅེས་སི་སྐབས་ཤར་ཏེ་ནོག། ཏེ་ན་ཙོགས་ང་ཏང་མཚན་ཉིད་སློབ་གྲྭ་ཁང་ངི་ནང་ང་པྲོ་ཕེ་སར་ཨེ་སིས་ཊེནཊ་པྲོ་ཕེ་སར་ཨེ་སོ་སི་ཡེཊ་པྲོ་ཕེ་སར་རི་ཌར་ཟེར་མ་མང་པོ་ཡོད་ཀྱག། རྒྱ་གར་ཡང་ཡུ་ནི་ཝར་སི་ཊི་ཚང་མ་ནང་ང་ཏི་ན་ཡོད་ཁན་ནི་པྲོ་ཕེ་སར་ཚང་མ་ས་ནང་ན་མེ་ཕ་རག་ཏེ་ཕི་ཡ་ཅོས་སེ་བོར་ཀྱག། ཅི་ཟེར་ན་ང་ཏང་ང་UGC་རི་ཀོག་ནི་ཤན་ནང་རེ་གུ་ལེ་ཤན་བོ་ང་ཏི་ཀ་ལ་གུ་མ་སོང་ཀྱག། སོང་པ་དེ་རིང་UGC་ཟེར་ཁན་བོ་རྒྱ་གར་གང་པོའི་ནང་ང་ཡུ་ནི་ཝར་སི་ཊི་ང་ཏང་གྲཱནཊ་ཀོ་མི་ཤན་ཟེར་ཏེ་ཡུ་ནི་ཝར་སི་ཊི་ཚང་མའི་ལྷན་ཚོགས་ཚོགས་པོ་ནོག། ཏེ་བོའི་ང་ཏང་ནང་བ་གོས་ས་ནོག། དེ་རིང་ང་ཏང་ང་ལ་དྭགས་མཚན་ཉིད་སློབ་གྲྭའི་ནང་UGC་རུལ་རེ་གུ་ལེ་ཤན་ཚང་མ་ང་ཏང་ངི་བེག་ཌེཊ་ཀ་ཀ་ཞག་ག་ང་ཏང་ངི་15་ཇན་ཝ་རི་2016གི་ཇན་ཝ་རི་ཏ་རིག་15ནེ་ཕར་ལ་ང་ཏང་ལ་གུ་ཅོས་སེ་ཁྱོངས་ཏེ་UGC་ཐོབ་རི་ཐོབ་ཐང་ནང་བཞིན་དེ་རིང་ང་ཏང་ངི་ལ་དྭགས་མཚན་ཉིད་སློབ་གྲྭའི་ནང་ང་ཙམ་ཞིག་པྲོ་ཕེ་སར་ཨེ་སིས་ཊེནཊ་པྲོ་ཕེ་སར་ཨེ་སོ་སི་ཡེཊ་པྲོ་ཕེ་སར་ཅི་ནང་ཅི་ཀ་བཞུགས་ཏེ་ཡོད་ན་ཏེ་བོ་ཚང་མ་ང་ཏང་དེ་རིང་UGC་པྲོ་ཕེ་སར་ནང་དན་ད་ང་ཏི་གྱུར་བཅུག་སྟེ་ཡོད་ཀྱག། स्टाफ हो गए हैं, कितने नीचे के होंगे, उस तरह का हमारा इंस्टीट्यूशन नहीं है। हमारे को हमारा काम देख करके government of India के तहत एक प्रोविजन है कि कोई भी इंस्टीट्यूशन अगर किसी स्पेशलाइज्ड फील्ड में अगर वो बरसों से काम कर रहा है और उसका काम बहुत उत्कृष्ट श्रेणी का है, लेकिन किसी भी कारण से वो आज तक अगर यूनिवर्सिटी नहीं बन पाया, तो उसको यूनिवर्सिटी बनाना है। यूनिवर्सिटी उसी के तहत हमारे को डीम्ड यूनिवर्सिटी, उसको डीम्ड यूनिवर्सिटी बोलते हैं, डीम्ड यूनिवर्सिटी का दर्जा दिया गया। डीम्ड यूनिवर्सिटी का दर्जा देने का केवल एक ही उद्देश्य होता है कि जिस स्पेशलाइज्ड फील्ड में हम काम कर रहे हैं, उसकी परीक्षा भी हम लें, उसको डिग्री भी हम देंगे। इस उद्देश्य से ये हुआ। इसी उद्देश्य को ध्यान में रख करके जब हमारा जो पीछे जो सारी समस्या आई, उसका एक शर्त होता है कि उसको पहले की संस्थान से उसको डिसएफिलिएट करना, क्योंकि डिग्री पर्पस से हमारा एफिलिएशन था, अब डिग्री हम खुद देंगे। उस समय जो डिसएफिलिएशन होना चाहिए था, केवल यूनिवर्सिटी सेक्शन को होना चाहिए था, जो नहीं हो पाया। सारा डिसएफिलिएट हो गया, स्कूल का भी हुआ। अब वो तो काफी पुरानी बात हो गई, स्कूल हमारा ये हो गया। उसी को ध्यान में रख करके एक प्रैक्टिकल पर्पस से, फंक्शनल पर्पस से हमने ये किया है। ये हमारा स्कूल विंग है, ये हमारा यूनिवर्सिटी विंग है। लेकिन क्लास 1 से लेकर के, गोनपा से लेकर के हमारा senior secondary school, high school Zanskar, high school मुंडुगुलू जो है, ये हमारा बिल्कुल इंटीग्रल पार्ट है। हम उसी तरह से हैं कि जैसे अगर हमारा एक अंग खराब हो जाएगा तो हम काम नहीं कर पाते हैं, बीमार हो जाते हैं, उसी तरह से हमारा सीआईबीएस भी है। जब तक हमारा स्कूल बढ़िया नहीं होगा, जब तक हमारा गोनपा बढ़िया नहीं होगा, तब हम यूनिवर्सिटी पे नाज नहीं कर सकते। ये आज जो बच्चों की जो क्राइसिस आ रही है, वो नीचे से लेकर के ऊपर तक है। जब मैं आपकी समस्याओं को लेकर के जो मैं समझ पाया था, जब भी मैं मंत्रालय में जाता हूँ, वहां पे सीधा वो इनपुट्स होता है, आपके किस गोनपा में कितने बच्चे हैं, वो बताने लगते हैं कि हाँ, आपके इस गोनपा में इतने बच्चे हैं, इतने बच्चों पे गवर्नमेंट इस पोजीशन में आज नहीं है कि आपको 10 टीचर दे देगी, पांच टीचर दे देगी, ऐसा नहीं है। वो बार बार कहते हैं कि इनको क्लब करो, एरिया वाइज उसको पहचानो, उनको क्लब करो, जो मैं नहीं चाहता, जो हमारे एमपी साहब नहीं चाहते, क्योंकि अभी हमें और उनको बताने की जरूरत है कि हर गोनपा का एक अलग अपना स्थान है लेह की सोसाइटी में, जो मैं समझा हूँ ये। और जो गोनपा टीचर का जो कंसेप्ट मैं समझा हूँ, गलत भी हो सकता हूँ, प्रेसिडेंट साहब बैठे हैं, सांसद साहब बैठे हैं, हो सकता है मैं गलत बोलूँ। ये जो मैंने जो समझा, गोनपा टीचर का कंसेप्ट यही है कि जो पहले से चला आ रहा था कि एक खास गोनपा में बच्चों को पढ़ा रहे थे, वहाँ छोटे लामा लोग आते थे, पढ़ाते थे। जब सीआईबीएस ने उनको रिकॉग्नाइज नहीं किया था, जब सीआईबीएस ने उनको रिकॉग्नाइज किया, तो वो ये था कि उसके लिए हमारे को कोई ना तो रिक्रूटमेंट रूल्स की जरूरत थी, ना हमारे को कोई एडवर्टीजमेंट देने की जरूरत। जिस गोनपा में जो टीचर पढ़ा रहे थे, गोनपा हेड को के रिकमेंडेशन पे उनको गोनपा टीचर अपॉइंट कर देना था। ठीक है, आज जब हम रेगुलराइजेशन की बात कर रहे हैं, आज जब हम ये कह रहे हैं कि हमारे को ग्रेड पे मिलना चाहिए, वो पे स्केल मिलना चाहिए जो सारे स्कूलों में है, जब मैं इसकी बात वहां करता हूं, तब वो कहते हैं जैसे ही आप लीगल पे आप आएंगे तो आपको रिक्रूटमेंट रूल्स बनाना पड़ेगा। रिक्रूटमेंट रूल्स क्या है? आपको बीएड पास होना चाहिए, आपको टीईटी पास होना चाहिए। अब क्या मेरे जैसा लेमैन जो है, आप जैसे गेशे खनपो को ये कह सकते हैं कि आप पहले बीएड कीजिए तब मैं आपको ग्रेड दूंगा? नहीं कह सकते। जो मैं समझता हूँ, वो पर्टिकुलर गोनपा के लिए, पर्टिकुलर टीचर के लिए था वो। आज ཡ་ད་སློབ་སྦྱོང་པོ་མ་ཁག་ཅན་ཡིན་ནོག། ད་སློབ་སྦྱོང་སལ་དགོས་ཤེས་ནོག་ཞུ་རང་མཉམ་པོ་མི་སྐྱ་ཕོ་མོ་ཚང་མས་ཡིན་བ་སློབ་སྦྱོང་སལ་འདུག། དགོན་པའི་དགེ་འདུན་ཀུན་ན་དེང་དུས་སེ་དེ་ནས་སློབ་སྦྱོང་སལ་དགོས་ཤེས་ཚང་མ་ཁག་ཅན་འདུག་ཡིན་བ་ཕར་སྤེལ་སལ་འདུག། སྐྱོད་པ་ས་དེ་ནས་བདེན་པ་རང་དེར་དགོན་པ་ཀུན་ནས་དེ་རིང་ཡིན་ཀ་སྐུ་ཚབ་ཞུ་ཐུབ་ན་ལོན་ཁྱེར་ར་མཛད་དེ་དེ་ནས་བདེན་པ་རང་དབུ་ཆེན་སློབ་དཔོན་ཕྱག་མཛོད་རིན་པོ་ཆེ་སུ་བཞུགས་ཏེ་ནང་སློབ་གྲྭ་ཁང་ཀུན་ནས་ནང་དམིགས་བསལ་ལ་དོ་སྣང་མཛད་དེ་སློབ་གྲྭའི་དགེ་རྒན་དང་དགོན་པའི་བླ་མ་དབུ་ཆོས་ཀུན་ནས་ཡ་དེ་ན་བཤད་གྲྭ་ཁང་ནས་ཐོན་ཏེ་སྐྱོད་ཀ་ནས་ཡང་དགེ་བཤེས་མཁན་པོ་ཟུར་ཡོད་ནང་དེ་ཀུན་ཚོགས་པ་ཡི་ཚུགས་ཀ་མཛད་དེ་འབྲེལ་མཛད་དེ་དབུས་གཞུང་ནང་པའི་རིག་གནས་གཙུག་ལག་ཁང་དང་མཉམ་པོ་ཟླ་རེ་ངོ་རེ་ཡ་དེ་ནས་སློབ་གྲྭའི་སྐོར་ལ་དེ་ནས་གྲོས་བསྟུན་ཞིག་མཛད་ན་ག་ཏོ་དེ་ཀ་ནས་བདེན་པ་ཡར་རྒྱས་སྐྱོད་ཅེས་སི་ནོག་ས་མ་རག། དེ་མ་ན་ག་ཏོ་སྔན་མ་ནས་མཚན་ཉིད་སློབ་གྲྭའི་དགེ་རྒན་གྱི་སྐོ་ལར་ཤིབ་ཅིག་ཁྱོང་ང་མཛད་ཅེས་དང་དེ་ཅིག་ཁྱོང་ང་མཛད་དེ་ནས་བ་ཀི་གནས་སྟངས་ག་ཟུག་ཞིག་ཡོད་དེ་ནས་དབུ་མཛད་སློབ་དཔོན་དང་དེ་ཚང་མ་སློབ་གྲྭའི་གནས་སྟངས་གོ་ཧ་མ་གོ་བ་སང་དེ་སྣ་ཚོགས་ལ་དེ་ནས་དེ་འབྲེལ་པོ་དེ་ཙམ་ཅིག་མ་ལུས་ས་ཡིན་ཅིག་འདུག་ས་མ་རག། སྐྱོད་པ་སང་དེ་ནས་ངས་ཡིན་ནང་དགོན་པ་ཚོགས་འདུའི་ངོས་ནས་ད་ས་གན་ལས་ཞུས་མཁན་ཚོ་ལ་ང་ད་གཉིས་ཆ་རང་མཉམ་པོ་དགོན་པ་ཀུན་ནས་སི་ཀུལ་པོ་དམིགས་ཡུལ་གཙོ་བོ་དེ་དེ་ནས་ཅི་རིགས་པོ་བྱེད་འདུག་ཞུས་པ་སང་དེ་ནས་ངའི་ཨེམ་པི་སབ་དང་ རྒན་ཚེ་འཕེལ་ལེ་ཁྲིད་དེ་མཛད་དེ་དེ་ནེ་ང་ཅག་གོ་ནར་སྐུ་མདུན་གྱི་མཇལ་པའི་དེ་ནང་ངའི་དོན་ཚན་པོ་སི་པུར་དགོན་ནི་འཛིན་ཁང་པོ་ཁག་ཅན་འདུག་ཞུས་ཏེ་ཞུས་པའི་དེ་རང་མཉམ་པོ་དེ་ན་ཙོགས་ལ་དགེ་རྒན་ཀུན་ནི་ཀ་མི་ཆ་རུ་གི་ན་དགེ་རྒན་རེ་རེ་མ་ས་ལ་མི་འདུག་སྐྱོད་པ་སང་དེ་ནེ་དགེ་རྒན་རེ་རེ་ཡུ་ཊི་གོ་ར་མེན་ཕྱོགས་ནེ་སལ་ཞུས་ཏེ་དོ་དོན་ཅོས་པིན། དེ་ནེ་རྒན་ཚེ་འཕེལ་དང་ཁོང་ཚང་མའང་དེ་ནེ་དེ་ག་ཅི་ག་ཅོས་ཏེ་ང་དང་ཨེམ་པི་ག་ཆེན་ཨེམ་པི་མཇལ་ཏེ་དེ་ནེ། གླེ་རླུང་འཕྲིན་ཁང་གནས་ཚུལ་སྡེ་ཁག་ཕེ་དབྱངས་ཅན་སྒྲོལ་མ།